ိုင်လေးဦးစင်မျိုးသမီးတင်းဟာအာရှဖလားပြိုင်ပွဲအတွက်အကျိုးပြင်ဆင်တဲ့အနေနဲ့နက်ဖြန်စက်တင်ဘာလ15ရက်နေ့မှာမြန်မာမျိုးသမီးတင်းနဲ့ဖြည့်ဆန်းပွဲရှင်ပြိုင်ကစားကြမှာပဲဖြစ်ပါတယ်။မြန်မာမျိုးသမီးတင်းနဲ့ထိုင်းလူစင်မျိုးသမီးတင်းတို့ဟာနောက်ဆုံးတွေ့ဆုံတဲ့ SEA Games Semi-Final ပွဲစဉ်မှာမြန်မာတင်းက၄ဂိုးနှစ်ဂိုးဖြင့်အနိုင်ရရှိခဲ့ပါတယ်။အဆိုပါရလတ်ကိုကျေနပ်ဟန်မရှိတဲ့ထိုင်းမျိုးသမီးတင်းဟာလီလာကြောင့်ပါပဲမြန်မာမျိုးသမီးတင်းကိုပြန်လည်ဖိတ်ခေါ်ပြီးခြေစမ်းပွဲကစားကြတော့မှာပဲဖြစ်ပါလေ။နောက်ဆုံးတွေ့ဆုံတဲ့ပွဲစဉ်မှာထိုင်းတင်းဟာမြန်မာတင်းကိုဥဆောင်ဂိုးနှစ်ဂိုးအရင်ရရှိခဲ့ပြီးပွဲကိုဥဆောင်နေခဲ့ပါလေ။ပွဲကစားချိန်43မိနစ်မှာတော့ဝင်းတင်ကီထွန်းကမြန်မာတင်းအတွက်လက်ပါတဲ့ချီပါဂိုးတစ်ခုပြန်လည်သွင်းယူသွားခဲ့ပါလေ။ဒုတိယပိုင်းပွဲကစားချိန်49မိနစ်မှာတော့မြန်မာတင်းရဲ့ဒုတိယချီပါဂိုးကိုဝင်းတင်ကီထွန်းကပဲဆက်မှတ်သွင်းယူသွားခဲ့ပါလေ။ပွဲကစားချိန်50မိနစ်မှာတော့မြန်မာတင်းတတိယဦးဆောင်ကိုထပ်မံရရှိသွားခဲ့ပြီးပွဲကိုပြန်လည်ဦးဆောင်နိုင်ခဲ့ပါလေ။ချီပါကိုပြန်လည်ရရှိရန်အတွက်ထိုင်းတင်းဟာမြန်မာတင်းဖက်ကိုဖိအားပေးကစားခဲ့ပေမဲ့နောက်ကျင်ချိန်ပိုရောက်မှတံပြန်တိုက်စီကနေတဆင့်မြန်မာတင်းစတုထဦးဆောင်ကိုရရှိကာပွဲပြီးမှတော့မြန်မာတင်းကထိုင်းတင်းကိုလေကုန်းတကူဖြင့်အနိုင်ရရှိသွားခဲ့ပါလေ။အဆိုပါရလဟာမြန်မာမျိုးသမီးတင်းနဲ့ထိုင်းမျိုးသမီးတင်းတို့ရဲ့နောက်ဆုံးတွေ့ဆုံမှုရလဖြစ်ပြီးနက်ဖြန်စက်တင်ဘာလ15ရက်နေ့မှာတော့အဆိုပါနဲ့တင်းခြေစမ်းပွဲပြန်လည်ကစားကြတော့မှာပဲဖြစ်ပါလေ။ကြည့်ရှုအားပေးတဲ့အတွက်အားလုံးကိုကျေးဇူးတင်ပါလေ။ក្រុមជម្រើសជាតិមីយ៉ាន់ម៉ានឹងត្រូវឡើងទៅវគ្គផ្ដាច់ប្រតហើយក៏ចូលរួមសោកស្ដាយរបស់បាទក្រុមជម្រើសជាតិថៃជើងអាចប្រាំសម័យកាលនឹងត្រូវបានធ្លាក់ត្រឹមវគ្គ semi final បាទហើយក្រុមជម្រើសជាតិថៃនឹងធ្វើការប្រកួតយកមេដាយសំរិទ្ធបាទជាមួយនឹងក្រុមជម្រើសជាតិកម្ពុជាបាទនៅក្នុងពេលប៉ុន្មានថ្ងៃខាងមុខនេះផងដែរហើយចំពោះក្រុមជម្រើសជាតិមីយ៉ាន់ម៉ានឹងត្រូវប៉ះគ្នាជាមួយនឹងក្រុមជម្រើសជាតិវៀតណាមបាទនៅវគ្គផ្ដាច់ប្រតដើម្បីទទួលបានមេដាយមាសជាមួយនឹងមេដាយប្រាក់